lose ourselves like by then chase it dream my니 어떻게 라쿠니 봐라. 바쿠니야 말해. 아라가 미미네 보리네 피치나리오 사우테마 예타라 아사우리 유베바라인. 다오. 호대 호대 보바 호대. 보바 또래. 你啥屋地没事？厉害嘞！阿爹没啥屋里。厉害啦！厉害。好的。好嘛嘞，这啥嘞？转的嘛，我嘛地头，打算上边玩下来喽嘿。哼。干就可以多钱的。 แต่ตรงนั้นกันจะอยู่ตัวเมย์ยี่กูเมย์คิวเล่นเนี่ยตัวก็จะเช่ามาปอลีก็สาวกูอยู่ตัวเมย์ตัวเล็กจะมาตั้งส่วนเด็กเล่นลูกก็จะเช่ามาปอลีที่ที่ชูเมย์นั้นมีพิเศษจริงเนี่ย ตัวตุ่ดีชิวตัวเราเชื่อใจแล้วมันไม่ทำพิเศษจริงเลยอุลิอุ้ยมาโก้เจ้ากูยังไปจริงเลยบ้ามาสมิมตัวเรียนน่าจะนอนมาตัวกูยังไปจริงเลยตุ่สิทาริยาเก้าหน้าเลยเพเพอเพเพกูปูเนี่ยเปลี่ยนข้อสิจริงเลย ตู้เป็นเนี่ยตู้อุลิอาเสียมาเปลี่ยวทีเนี่ยพอดีตู้มีเนี่ยเปลี่ยนด้วยภาษีอ๋อตู้ยินดีต้องแต่งงานเลยตู้กำลังพิเศษจริงๆพี่เคลียร์เสียท่าเต็มหมดเนี่ยจ้าเว้ย ดูสิกองชีวิตคลีนี่จะมาบ้าหรือพิสูจน์เนี่ยจงมาเลยแต่ตรงนี้ดิสาวเวียเปลี่ยนไปอย่างอุ้ม เนี่ยเกลี้ยงโอ้โหไม่มันทำไมชินเนี่ยบีเบ้ไม่รู้ดีเลยเย่ยอะซาลิมีมีอะไรซะซาลิมีมีอะไรซะมาอาชิมาชิสเซลุสยาเรียมีอะไรสิเดียยอะ ตาจีอะไรตัวเราเบียวในบุญยาเลยฉันว่าซีซันห้าเนี่ยกิจสัตย์อะเปลี่ยนตัวเลยถ้าสูบบ้าไปแล้วเบียวน่าเลยช่วยท่าเลยได้พี่มาลาเวแม่ที่จะปูกองในกิจสัตย์พี่ลาเรามากันเดียฉันว่าบ้ามาอาศัยเท่าไหร่เราไม่รู้ ถามว่าจะอีกเยอะไหมล่ะตาพี่เช่นอะไรอารมณ์จะเก็บเพื่อนมาบ้างหรือตาพาลูกอ่ะมันเลยตีล่ะเชิงกังวลคู่เป็นสองสองใจอ่ะไม่เชื่อนี่สุดละพี่ว่าวีดอยคู่อ่ะพาลูกอ่ะมันเลยสุดละ
ကလကနောက်ကွယ်ကနေထွက်လာပြီးတော့လူလုံးပြရမယ်အချိန်ဖြစ်သွားပြီ။ယောဒီမှာလာစားလာ去了等下老 A 也提也冇回来，看到老罗拿来包瓜。阿爹嘛没事吧嘞？爸妈谁不回来呢？喏。哦，大米粒粒，明年啊，得代表的路呗。到大米收入使用嘛，不谈来搞门的主要那配备。阿妈说的，不必要来洗菜呀嘛。佩佩。妹妹，妹妹，阿里谁有我们多少钱？妹妹啊，婆婆想问谁有我们多少钱呐？好的。谁有嘛？就是。马票啦。我来带动你多，谁不啊？多要多了不？哦，没有，不露天的。不要多少多嘞？那我这铁路票子哪没有起来？本来六张嘞。谁有嘛？他说不比谁差了。ဒါမဲ့အဲ့ဒီစိန်ကိုသားတော့ဘဝင်သိမ့်မကြအောင်ဖေရဘယ်လိုလုပ်အောင်လဲမသိဘူးကွာဟေးမီးလေးရလေကိုရေအရမ်းပို့ဖျားထက်တယ်လို့ဖြစ်နေတာကြည့်ကြအောင်လာလာလာကိုတတစီပို့ဆက်လိုက်အောင်နော်ဟေးဆက်လိုက်ဆက်လိုက်ဟယ်လိုဒေါက်တာဟယ်လိုဒေါက်တာမြတ်စွာဟောကျွန်မအခုပဲတဲတော့အိမ်သွားနေပြီဘာမှမဖြစ်လို့လဲဒေါက်တာတဲတော့အဖျားတွေအရန်တက်နေရဆိုပြီးဖုန်းဆက်လာလို့ infection ဝင်တာဖြစ်ဖို့များတယ်ဗျာတဲတော့ဆေးရုံခေါ်ထားမှကောင်းမယ်နဲ့တူတယ်ဟုတ်ပြီဟုတ်ပြီကျွန်တော်အခုပဲ ambulance လွှတ်လိုက်မယ်နော်ဟုတ်ကဲ့ကျေးဇူးပါဒေါက်တာမြတ်စွာကျွန်မလည်းအခုတဲတော့အိမ်သွားနေပါပြီဟုတ်ကဲ့ဟုတ်ကဲ့ဟုတ်ကဲ့ဒါပဲနော်เมโลดี้เอ้โอ้เมโลดี้เลยเมโลดี้เลยโอเคมีซะกะนอกตะไหนแล้วไปคันตรงมาซีเมนชื่อแล้วไม่รู้เลยฮะอะแล้วสิชามาบ่แล้วกูเลยปุ๋นเลยได้ฮอดอเมียก็เลยชี้ใต้หัวกูตั้งว้าเปลี่ยนมีจูเหย่ต่อมาတော့กว่าขณะนี้น้าไล่ป่าวมันน้าไหนมาอูตะนี่ลงๆมาเลยตะมิลิกูปูจ่ําเลยสุแล้วจูอ่ะลงมาเว้ยจูใส่กูช่อท้าไล่ป่าวดอกเตดุกก็มาเลยลาหนีเว้ยห่าบลูรู้ใส่ช่อไหนมาแล้วกูเหย่ทีนี้ถ่ายจีนี่รู้ตะมิลิดิแทปูซัวบลูลงจ่ําเลยจูดิมาจ้ะชุดนี้ก็เย็บไต่ไปนานเลยอายอี้ขึ้นนี่มาชุดกูเลยดีโหลผิดล่ะมาจောက်ดาเว้ยပြီးတော့တဲတော်လေးတော့လည်းစိတ်ပူတယ်ဒါမဲ့ကိုရုဒီချင်းမှလှုပ်ချင်တာရှောက်လို့နေလို့မရဘူးလေတဲတော်လေးတော့ခေါင်းအေးထားပြီးတော့ကိုရုလှုပ်တင်တာကိုလှုပ်ရမှာပေါ့လှုပ်လို့ရမှာလေကျူအခ
ုချက်ချင်းဆေးရုံပြန်มาဖြစ်မယ်ဘလို့ကြမယ်ကိုဒေါက်တာမြတ်ဆိုရင်ဆေးရုံကောင်းလာနေပြီအဲ့ကောင်နဲ့သွားကြရပေါ့ကျေးဇူးပါနော်တက်တယ်ဟယ်လိုဟယ်လိုမမကီဒီအဲချူပြောပါတဲရုံလေးတဲရုံလေးလေတဲရုံလေးဘာဖြစ်လဲချူတဲရုံလေးကိုရေအရန်ပူလာလို့အဲ့တော့မမတို့လည်းဘာလို့မှမသိဖြစ်ပြီးတော့ဒေါက်တာတဲဒုက္ခကိုခေါ်လိုက်တာသူကထွန်းစင်းအောင်တင်မဖြစ်မဲတဲ့အခုရောဘလို့နေသေးလဲအခုသူတို့ထွန်းစင်းအောင်သွားနေကြပြီအဲ့ဒါဒေါက်တာကိုပြောပေးပါနော်အမပြောပေးမယ်နော်မမကအခုတော့မရောက်သေးဘူးရောက်တာနဲ့ပြောလိုက်မယ်နော်ဟုတ်ကဲ့မမကေတီကျေးဇူးပါနော်လူနာကိုသွေးစစ်ဖို့ပြင်လိုက်တော့ပြီးတော့ MRI ရိုက်ဖို့လည်း ready လုပ်လိုက်တော့ဟုတ်ကဲ့ဆရာတဲ့ကိုအပူချိန်အောင်ဘယ်လိုရှိလဲအပူချိန်ရတော့မကြသေးဘူးကိုမြတ်စွာသမီးအားတင်ထားပါနော်ဒီပါဖြစ်ပြန်ပြီလေ။တဲတော်လေးအေးပေါ်ဖြစ်လို့ထုံးစေးရုံသွားနေရတဲ့။မင်းကဘလို့သိတာလဲ။ချူဖုံးဆက်လာတာဟိုဘာဖြစ်မှန်းတော့မသိဘူးတဲ့မမ။ဟိုတဲတော်လေးကြီးကအချိန်နဲ့မကောင်းတဲ့ပုံပဲ။တဲရကွာအေးတော့ဖုံးမကိုင်။မမထုံးစေးရုံလိုက်သွားမလို့လား။မမဒီနေ့ operation case တခုရှိရလေ။ဟာတော်သေးတော့ကျေးဇူးပဲခင်ဗျာမပြောမှပဲတရရတော့တယ်ဟိုသမီးလေးကကိုရီပူနေသေးတာပဲဟိုဒေါက်တာသက်သူခါကိုတော့ခေါ်လိုက်ကောင်းမလားဂျူချက်ချင်းတော့ပဲကြောက်အောင်လဲဂျူရေဖြည်းဖြည်းချင်းတော့ကြာလာမှာပါဟုတ်တယ်မမခဏတော့စောင့်လိုက်ပါအောင်ဟိုဒေါက်တာတဲတုခလည်းတဲတုံလေးကိုတညလုံးစောင့်မေးနေရပဲလေသမီးရေတဲတုံလေးကအရင်တော့လည်းဖျားဘူးလေခဏနေတော့ပြန်ကောင်းသွားတာပဲလေအခုလည်းပြန်ကောင်းသွားပါပါသမီးရေမီလေးမီလေးဆေးရုံမှာခဏပဲနေရမှာနော်နေပြန်ကောင်းသွားလို့ရှိရင်ဖိုးဖိုးနဲ့အိမ်ပြန်ကြမယ်နော်သမီးလေးတဲတုံသမီးလေးကြားရယ်နော်ဟိုဖေဖေတို့အားလုံးဟာသမီးလေးနဲ့မှအမြဲတမ်းရှိနေတဲ့အတွက်ကြောင့်မလို့ဖေဖေမီလီယာမြင်မြင်နေကောင်းရမယ်နော်ဟုတ်ကဲ့ပါဖေဖေမိမိမြင်မြင်နေကောင်းအောင်ကြိုးစားပါမယ်တက်တဲဆုံးတန်ကြရတယ်ဟမ်ဘာပြောလဲတဲဆုံးကတဲဆုံးပြမိနေကောင်းလာမယ်တဲ့ဟဲ့မမရေဒီမှာဆေးရုံရတဲ့တင်းတွေထပ်ထလာပြန်ပြီအဲ့ဒါကြည့်နေပြန်ပြီလားဟုတ်ခေတီကောမန့်လေးပဲဖတ်ပြမယ်နော်ဆေးရုံဘုတ်အဖွဲ့ဝင်ကြီးရဲ့ဖိအားဆက်တိုက်ပေးနေမှုကြောင့်တဲတုံလေးကိုဆေးရုံကနေဆင်းပြီးအိမ်မှာပဲကုခိုင်းတာကြောင့်သူ့ယောဂအခြေအနေကပိုပြီးဆိုးသွားတာတဲ့အဲ့လိုဆိုတော့ဒေါက်တာမြတ်သူခမောင်ရဲ့လူနာရေပုံမှာထားတဲ့မြစ်တာနဲ့စည်တနာဘလို့ခေါ်ရမလဲဝိုင်းစင်းစားပြီးကြပါအောင်နဲ့မမအဲ့ငါ့ကိုအတုံးချပြီးဆေးရုံနံပါတ်ပြအောင်လုပ်နေတာအဲ့ဘယ်သူမှမဟုတ်ဦးထွမြတ်သားကိုတားဖားလက်ချက်ပဲခေတီလည်းအဲ့လိုပဲထင်တယ်အရင်ဆုံးဒီအတွင်းရဲ့တင်းကိုဘယ်သူကရောင်းစားလိုက်လဲဆိုတော့ရှာရမယ်အဲ့ဟာမှဘယ်သူကဒေါက်တာထွမြတ်သားကိုလည်းအဆက်အသွယ်ရှိနေလဲဆိုတော့သိရမှာပြောမမတဲတုံလေးပုံမှာဘလူးရောင်စီနာထားပြီးကုပေးခဲ့ရဲဆိုတဲ့ဟာတွေကိုအားလုံးတည်သွားတော့တရင်စာရှင်းလေးပဲလုပ်ရမယ်စီစဉ်လိုက်မယ်ကေတီခုသွားလိုက် No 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 ကေတီမင်းအခုလာမှာအကိစ္စမဟုတ်ဘူးဘာဖြစ်လဲမတဲတုံလေးကဦးထွမြတ်သားကိုဆေးရုံမှာရောက်နေတာလေ
ဒင်းတို့တာဖာခလေးကိုတကယ်ဂရုစိုက်တာမဟုတ်ဘူးငါ့ကိုတိုက်ခိုက်ဖို့အတွက်ခလေးကိုအသုံးချနေတာမြေတားရင်းများခေါင်းနေပြီလားပစံနဲ့ဝဲလုံးမမရတာဘဝဆိုရာကချဲလိုပါလားမြင့်တပ်ရသုခမောင်ဆိုတာအလွယ်တကူနဲ့ထိလို့ရတယ်မိမမဟုတ်ဘူးမင်းရန်သူကိုရှော့တွက်လွန်းတယ်ဘလို့စိတ်နဲ့နားနိုင်မှလဲကိုရဲ့သမီးလေးကတတိပြန်ရလာမယ်လို့ထင်ထားတာအခုကျစိတ်ရုံမောထက်ရောက်လာပြန်ပြီတန်းနားလေပါတယ်ဒါမဲ့သမီးလေးကိုရှာဖို့တတဲနဲ့ကိုစီနဲ့ပဲရှိတာလေတတဲတို့မှမရှာရင်ဘယ်သူကရှာမှာလဲတဲတုံလေးပြန်နေကောင်းဒါခုပေးနိုင်တယ်ဆိုတာတော်ရတော့ယုံတယ်ကျွန်တော်လည်းတဲတုံလေးအသေးချာဂရုစိုက်ပြီးပါတယ်မုံမုံMay